ຫົດນ້ຳຜັກຈ້ະ ຝົນຊິຕົກຢູ່ ມື້ແລງກໍຫົດ ເພາະວ່າເບິ່ງດອກໄມ້ຫາງຕົ້ນກະຫ່ຽວຢູ່ໃນກະຖາງ ມັນບໍ່ຖືກນ້ຳຝົນເນາະ ເລີຍມາຫົດຈ້ະ ຜັກສະຫຼັດເກັບກິນໄປສອງສາມຮອບແລ້ວ ໄດ້ເກັບກິນຢູ່. ນີ້ ສະຕໍເບີຣີ ເປັນລູກແລ້ວຈ້າ ເຕັມລະ ໃກ້ຈະໄດ້ເກັບກິນລະ ເປັນລູກ ນູ່ນ ນີ້ ເປັນໜ່ວຍຫຼາຍຈ້ະ ໄດ້ເກັບກິນຢູ່. ດຽວຈະພາໄປເບິ່ງເຂົ້າໂພດຢູ່ຫຼັງບ້ານຈ້ະ ອັບເດດເຂົ້າໂພດ ເຂົ້າໂພດກະຕົ້ນໃຫຍ່ແລ້ວ ຕົ້ນເລີ່ມສູງແລ້ວຈ້ະ. ມີຕົ້ນນີ້ຕົ້ນດຽວ ບໍ່ໃຫຍ່ນຳໝູ່ ຕົ້ນອື່ນເຂົາກໍແຕກໃບແຕກຍອດອອກຫຼາຍລະ. ຕົ້ນນີ້ນ້ອຍຂະຫຼໍອີກຄົນດຽວ ບໍ່ໄປໃສມາໃສນຳໝູ່ເລີຍນະ. ມີທັງໝົດ 10 ຕົ້ນເນາະ ປູກໄວ້ 10 ຕົ້ນ ເຂົ້າໂພດຫວານ.